ଭଗବାନ ତତେ ପାର କରିଦେବେ। ସତେ କେଁ? ଆଗ ଲୁମି ଦେଲୁ ବୋଲେ ହେଟା ପାର ହେଇଯିବୁ। ଏ, ତୋର ଟାୱାର ପାଉନି ପାଉ, ମାଷ୍ଟର ଦାଦାଟା ବଡ଼ା ଟାୱାର ପାଉଛେ। ପାଇବା ନାଇଁ, ମାଷ୍ଟର ଲାଗେ ମୁଇଁ ବୋଲେ ଦୁର୍ବଳିଆ ଗୋ ମା। ବେଲେ ବାବାକେ ଡାକଲା ଶୁନବେ। ନାଇଁ ହେଲେ ଟାୱାର କେନା ଦେଖଛୁ, ଦବ ଦବ ନାଇଁ ଲଗେ। ଗାରସା, ତୋର ଲାଗି ତ ବ୍ରେକ୍ ଦେଇଛନ୍। ଓଏ! ବେଲେ ଏନ୍ତା ହେଲେ ସେ ନାରାୟଣ ମହାପ୍ରଭୁକେ ଡାକମା ଗୋ ଆମ। ହଏ ବେଟା। ମାଧବ ହୋ, କେଶବ ହୋ, ରାସ ଶ୍ରୀ ରାଧା ବଲ୍ଲଭ। ମାମୁ, ମା, ଧୀରେ ଧୀରେ ଗାଡ଼ି ଟିକେ ଗାଡ଼ି ଲଗେଇଦେବ ବୁଢ଼ା ବୁଢ଼ୀ ଲୋ। ଏ କେତେ ମଲମଲ ଅଛେ ରେ ମା, ପୁରା 32 କେଜିଆ। ହେନ୍ତା ନି ବଲ ତ। Double, double. Madhav ହୋ, କେଶବ ହୋ, ରାସ ଶ୍ରୀ ରାଧା ବଲ୍ଲଭ। ମାଧବ ହେ, କେଶବ ହେ, ରାସ ଶ୍ରୀ ରାଧା ବଲ୍ଲଭ, ଏ ରାସ ଶ୍ରୀ ରାଧା ବଲ୍ଲଭ। ମାମୁଁ ଗୋ, ହେକି ଦେଇ ପୂଜିବି ହରି ତୁମରି ନାମ। ହେକି ଦେଇ ପୂଜିବି ହରି ତୁମରି ଗୁଣ। ହେକି ଦେଇ ପୂଜିବି ହରି ହେ ତୁମରି ନାମ। ହେକି ଦେଇ ପୂଜିବି ହରି ତୁମ ଛନ୍ଦା ଚରଣ। କେଉଁ ଜଲେ ଧୋଇବି ପାଦ, କେଉଁ ଜଲେ ଧୋଇବି ପାଦ, ସେଇ ଗଙ୍ଗାରୁ ଗଙ୍ଗା ଉଦ୍ଭବ। ବୁଡ଼ବୁଡ଼ି ହରେ ଗାରସା, ମଲମଲେ ନି ଯା। ଗାଡ଼ି ଭିତରେ ଥୋଇ ଦେଇଛୁ ନି ଘିଚବା। ତେ ବୁଢ଼ା ବୁଢ଼ୀ ଲୋକ ନ ମଲମଲାଲେ କାଁ କରବୁ? ମାଧବ ହେ, ରାସ ଶ୍ରୀ ରାଧା ବଲ୍ଲଭ। ମାଧବ ହୋ, ରାସ ଶ୍ରୀ ରାଧା ବଲ୍ଲଭ। ଗାରସା, ମୋର୍ ଡାକ୍ କେ ସେ ଶୁନଲେ ମହାପୁରୁ ଭଗବାନ? ନା ରେ। ଏନ୍ତା ବଦରେ ଡାକଲେ ଶୁନବେ। ମା ଗା, କେନ୍ତା ବଦରେ ଡାକଲେ ଶୁନୁଛ? ତୋର ମନ ଥିବା ପାଖେ। ଆରୁ ମୁଡ଼ିଆ ମାରମି ଯେ ଲାଖେ। ଲାଖେ। ମା, ହେତର ଲାଗି ନାଇଁ ଶୁନବା। ମନ୍ଦିର କେ ଆଇଛୁ। ହଏ ଗୋ। ତୁଇ ଜାଣେ ହେଲେ ପାସରିଛୁ। ଗାରସା, ମୁଇଁ କାଣା ପାସରିଛି ଗୋ? ସେଟା ଆନିଛୁ ଭାଇ। ସେଟା ବେଲେ କାଣା? ସେଟା। ସେଟା ବେଲେ ଜାନଲୁ। ସେଟା ବେଲେ କାଣା ଯେ କହିଦେ। ସେ ଲମ୍ହା ଲମ୍ହାଟା। ହେଟା କାଣା ରେ ଗଡ଼ସୁଆ? ଉଲ୍ଟୁ କୁଚୁ। ମା ଗୋ, ହେନ୍ତାଟା ବି ଲାଗୁଛେ ଗୁଡ଼ି ନ। ଅଗରବତୀ। ଆରୁ କାଣା ଲାଗୁଛେ? ଆର୍ ସେଟା? ଏରା ଚୁର୍। ଏରା ଚୁର୍ ନି ରେ, ଅଲୁଆ ଚୁର୍। ମା ଗୋ, ହେଟା ବି ଲାଗୁଛେ। ଆର୍ ସେଟା? ସେଟା ବୋଲେ ବି କାଣା? ସେ ଗୁଲା ଗୁଲାଟା। ଗୁଲା ଗୁଲାଟା କାଣା ରେ ରୋହି? ନଡ଼ିଆ। ମା, ମୁଇଁ ଅଣ୍ଡା ଦେଲେ ଚୁର୍ କେ ବୋଲୁଛେଁ। ଆର୍ ସେଟା ଆନିଛୁ? କାଣା ଗୋ? ସେଟା। ସେଟା ବି ବୋଲେ କାଣା? ଚେପ୍ଟିଟା। ଚେପ୍ଟିଟା କାଣା ରେ ମା, ପର ଚୁନା ମୁଡ଼ିଆ ଯୋ? ସିନ୍ଦୁର ନି ହେବା ତ ମହାପୁରୁ କେତେବେଲେ ନି ଶୁନ। ସତେ କେ ମାମୁ? ମହାପୁରୁ ତ ଜାଣିଛୁ, ସିନ୍ଦୁର ଘି ଗୁରସ୍ତେ ମହାପୁରୁ ବୋଧ ହେସନ୍। ହେନ୍ତା ନି ବୋଲ ତ। ହଁ ପୁତା, ସିନ୍ଦୁର। ଯେ ମାମୁ ଗୋ, ମା ଜାନସି ଝିଅର କଥା, ବାପ ଜାନସି ପୁଅର କଥା। ବାବାକେ ଡାକଲା ନାଇଁ ଶୁନଲେ। ଓଏ! ମା, ହାଦେ କାହାକେ ଡାକଲେ ଶୁନବେ? ଆରେ, ହେଟା ବେଲେ ସୋର ପାଇବା। ସେଇ ଜଗତ ଜନନୀ ମାକେ ଡାକଲେ ଆଗେ ତ ଗୋ ମାମୁ। ହଏ ପୁତା। ଯାହାର ମା ନି କି ନାନୀ ବୋଲସନ୍। ନାନୀ ବୋଲସନ୍। ସେ ମାକେ ଡାକଲେ ଶୁନବେ କେଁ? ଶୁନବାଟା ଶୁନ। ବେଲେ ବରକସ କରି ଡାକମା ନାଇଁ କେଁ? ନାଇଁ ଗୋ ମା, ସଲିଡ ଶୁନବେ। ସତେ ବୋଇଲ? ଏନ୍ତା ବେଲେ ମାକେ ଲାଗୁଥିବ ନାଇଁ କେଁ ମାମୁ? ହେ ତତେ ମା ବୋଲି ଡାକୁଛେଁ ଗୋ, ହେ ମୋର ଡାକ ନାଇଁ ଶୁନୁଛୁ। ଧୈର୍ଯ୍ୟ ଧର, ଧୈର୍ଯ୍ୟ ଧର। ହେନ୍ତା ନି ବୋଲ ତ। ହଁ ବେ। ଜିଲପି ଖାଇଲା ଲୋକ ବି ଧୈର୍ଯ୍ୟ ଧରେ ପକଡ଼ି ଖାଇବା। କିଛି ନାଇଁ, କିଛି ନାଇଁ ପୁତା, ଆଗକେ ଲୁମି ଦେ। ହେ ତତେ ମା ବୋଲି ଡାକୁଛେଁ ଗୋ, ହେ ମୋର ଡାକ ନାଇଁ ଶୁନୁଛୁ। ଆରେ ମୋର ବେଲକେ କାଁ ହେଲା ଯେ ମା ତୁଇ ମନେ ରହିଛୁ। ତତେ ମା ବୋଲି ଡାକୁଛେଁ ଗୋ, ମୋର ଡାକ ନାଇଁ ଶୁନୁଛୁ। ମୋର ବେଲକେ କାଁ ହେଲା ଯେ ମା ତୁଇ ମନେ ରହିଛୁ। ଜଗତ ଜନନୀ ତୁଇ ଗୋ ମା ତ ସମଲେଶ୍ୱରୀ। ଜଗତ ଜନନୀ ତୁଇ ଗୋ ମା ତ ମାହେଶ୍ୱରୀ। ଏ ମା ତ ସମଲେଶ୍ୱରୀ, ମା ତ ମାହେଶ୍ୱରୀ, ମା ତ ସମଲେଶ୍ୱରୀ, ମା ଗୋ ଦକ୍ଷିଣୀ କାଳୀ, ଶୁଣିବୁ ଦୁଆରୀ। ଆଜ୍ ଆମର ନିସିନା ମୁର୍ଗାର ପଡ଼ି ଯାଇଛେ କେଁ ବୋଲଛେ। ମୁର୍ଗା ନି ପଡ଼ବା। ତିନ୍ ତିନ୍ ଦନା ପକାଲା ବେଲେ ଚାରଟା ପକେଇଥିଲେ କେଁ ଯେ? ପକେଇଛେ ଯେ କାଁ କରବୁ, ଗାଡ଼ି ମୋବାଇଲ ଟ୍ରେନ୍ ନି। ପ୍ରୋଗ୍ରାମ ନି ଯା ବେଲେ ମାନସୁ କେଁ ହବ? ହେ ଭଗବତୀ ମା ମାହେଶ୍ୱରୀ, ଘେନା କର ମୋର ଦୟନେ। ହେ ଭଗବତୀ ମା ମାହେଶ୍ୱରୀ, ଘେନା କର ମୋର ଦୟନେ। ଆଃ, ଗଡ଼ସୁଆ କେନ୍ତା ହେଲେ ମନ ମଲଉଛୁ। ତୋର ରାସ୍ତା ମୁଇଁ ଭୁଲି ଯାଉଛେଁ ଗୋ। ଢେକି ମୁଡ଼ାର ବାଟକେ ନି ଦେଖବା। ସେ ବେଲେ ତୋର ରାସ୍ତା କଲିଆ ଥିଲା, ଏବେ ତ ଧଲା ଦିଶୁଛେ ଗୋ। ଗଡ଼ସୁଆ ତୋର କେନି ଦିଶବାର ହେବା। ଏ ମା, ସେ ବେଲେ ଆଲକାତରା ରୋଡ ହେଇଥିଲା ଯେ କଲିଆ ଦିଶୁଥିଲା। ଏବେ ତ ବୁଆ କଂକ୍ରିଟ କଲୁ। ହେନ୍ତା ନି ବୋଲ ତ କେ। ହେଟାକେ ଭୁଲି। ହେ ମହିଷା ଅସୁର ମାରିଲୁ ବୋଲି ଗୋ, ମହିଷା ମର୍ଦିନୀ ମା ତୁଇ ମହିଷା ମର୍ଦିନୀ। ଏ ଦୁଷ୍ଟକୁ ଦଳନ, ସନ୍ତକୁ ପାଳନ କରୁ ଜନନୀ, ମା ତୁଇ କରୁ ଜନନୀ। ଏ ବିହାରୀ ଲେଖନ କରିଛ ରଞ୍ଚନ, ବିହାରୀ ଲେଖନ କରିଛ ରଞ୍ଚନ। ଗଞ୍ଜୁଆ ବୋଲବୁ। ଗଡ଼ସତର ମା ଘେତା ଦେମି। ଫୋନ୍ ନମ୍ବର ଟିକେ ଦେବୁ ଗୋ ମା, କେତେବେଲେ ଅସା ଯିଆ କରବେ। ମୋର୍ କକାର ମାମୁ ଏ ଦଦା ବେଲା। ହଏ, ଫୋନ୍ ନମ୍ବର ଘା ଦେବୁ। ମାମୁ, କଲାର ସୋମବାର ସେ ଦଶା 20 ଟଙ୍କା ଦେଇଛନ୍। ଭଗବାନ ମଙ୍ଗଳ କରୁ ବୋଲେ ଦେବା। ନମ୍ବର ଟିକେ ଦେବୁ, କେତେବେଲେ। ବର୍ଷା ନମ୍ବର କ୍ୟା କରବେ ରେ? ଏ ମା, ମିସ୍ କଲ୍ କୁଟବେ। ହେନ୍ତା ନି ବୋଲ ତ। ଯେହିଁ ଗଲେ ସେ ଦାଦା ଜୟଯୁକ୍ତ ହୋ ବୋଲନ୍ ଦେବା। ହରି ବୋଲ। ତାଙ୍କ ଚଲା ପୁଷ୍ପ ପୁଷ୍ପ ବୃଷ୍ଟି ହୋ ବୋଲନ୍ ଦେବା। ହରି ବୋଲ। ଆଉ ଥରେ। ଆର କେତେ ଦେଇଛ? ଆରେ ମହିଷା ଅସୁର ମାରିଲୁ ବୋଲି ଗୋ, ମହିଷା ମର୍ଦିନୀ ମା ତୁଇ ମହିଷା ମର୍ଦିନୀ। ଦୁଷ୍ଟକୁ ଦଳନ ସନ୍ତକୁ ପାଳନ କରୁ ଜନନୀ ମା ଗୋ, କରୁ ଜନନୀ। ହେ ବିହାରୀ ଲେଖନ କରିଛ ରଞ୍ଚନ, ବିହାରୀ ଲେଖନ କରିଛ ରଞ୍ଚନ, ଶୁଣିବୁ ଗୁହାରି। ଟାଟା ଯାଉଛୁ। ହେ ଭଗବତୀ ମା ମାହେଶ୍ୱରୀ, ଘେନା କର ମୋର ଦୟନ। ହେ ଭଗବତୀ ମା ସୁରେଶ୍ୱରୀ, ଘେନା କର ମୋର ଦୟନ। ମାମୁଁ। ଯାଉଛ ନା କାଁ, ଯାଉଛ ନା? କିଏ? ଯାଉଛ ନା କାଁ? ଚାବି କେନ ରଖୁଛି? ବତା ରଖି ଦେଇଛେ କହ। ବତା, ବତା। ମାମୁଁ। ବଞ୍ଜୁଆ ବୋଲବୁ। ହଏ, ବଞ୍ଜୁଆ ବୋଲବେ ଯେ ଭଲ କେନ୍ତା ଧରୁଛନ୍। ଏ ଗଡ଼ସା ସବୁ ଜାନିଛେ। ମୁଇଁ ଯାଉଛେ ନା, ମୋରଟା ନାଇଁ ଶୁନଲେ। ମୁଇଁ ଘରକେ ଯାଉଛେ ନା। ଯିବ ନା? ସତେ ଯିବ? ହଏ ଗା। ଏ ବା ହେଲା ଭା। ନାଇଁ, ନାଇଁ, ବିପ୍ରା, ଚାବି ମାଗି ଆଇଛେ, କାହିଁ ଏନ୍ତା କରୁଛ?